ສະຫວັດດີຄັບ ຜົມ ຮາມາດ ບຣາເຮັງ ເພິ່ງຈະຈອດໂລງກ້ວຍພີ່ນ້ອງ ໂລງກ້ວຍດ້ານຫຼັງ ໃຫ້ຄົນງານເພິ່ນລົງເອົາເອງ ບໍ່ໄຫວ ໜາວ ຮ່າ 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 ໜາວ. ນັ່ງລໍຢູ່ນີ້ລະ ເພິ່ນກຳລັງລົງຢູ່ ໃກ້ຊິເບິດແລ້ວ. ລົງແລ້ວກະ ໄທຜົມກະຊິໄປແລ່ນອອກມາຈອດຢູ່ ພັກຢູ່ໝ່ອງໄອ້ລານຈອດວັດ ວັດໝ່ອງໃດໝ່ອງໜຶ່ງທີ່ຢູ່ຂ້າງທາງນະພີ່ນ້ອງ. ກໍຊິຈອດພັກ ແລ້ວກະຊິສັ່ງອາຫານຕາມສັ່ງ ຊິເສີດໃນເນັດ ແລ້ວກະເຂດນີ້ມັນອາຫານຕາມສັ່ງເພິ່ນ ຮ້ານເພິ່ນຢູ່ໃສຈັ່ງຊີ້ ກໍສັ່ງເພິ່ນມາ ແລ້ວກະໃຫ້ເພິ່ນມາສົ່ງຢູ່ລົດນະພີ່ນ້ອງ ບໍ່ຕ້ອງເດີນທາງໄປຫາກິນ ໃຫ້ເຂົາມາສົ່ງເລີຍ ສະໄໝໃໝ່ ຮ່າ ຮ່າ ທັນສະໄໝນຳເພິ່ນນະ. ກະລົງໝ່ອງດຽວພີ່ນ້ອງ ບໍ່ໄດ້ລົງສອງໝ່ອງ ລົງໝ່ອງດຽວ ເພິ່ນຕຸນໄວ້ ກົວບໍ່ມີຂອງຂາຍພີ່ນ້ອງ. ໄດ້ມາ 3,000 ຫວີຖ້ວນ ບໍ່ມີເກີນ ບໍ່ມີຂາດ ກະແລ່ນມາ 1,250 ໂລ ເກືອບຕາຍພີ່ນ້ອງ ແລ່ນວ່າຊັ້ນ. ພໍກິນເຂົ້າແລງແຕ່ມື້ວານຢູ່ປ້ຳ ປຕທ ແວະປ້ຳ ປຕທ ເຫຼືອອີກ ແລ່ນອອກມາ 250 ໂລເດ້ ຈຶ່ງມາກິນເຂົ້າ. ບາດນີ້ເຫຼືອຢູ່ 1,000 ໂລນີ້ ຢຽບບໍ່ໄດ້ພັກເລີຍພີ່ນ້ອງ ຢຽບບໍ່ໄດ້ພັກເລີຍ ຢຽບບໍ່ໄດ້ພັກເລີຍ ລອຍຕະຫຼອດເລີຍ. ຍາມມື້ຄືນທາງໂລ່ງ ບໍ່ມີລົດ ເພິ່ງຈະຈອດເມື່ອກີ້ນີ້ ເພິ່ງຈະຈອດເມື່ອກີ້ນີ້. ແລ້ວກະດັບເຄື່ອງເມື່ອກີ້ນີ້ກະ ເພິ່ນກະໃຫ້ຄົນງານເພິ່ນລົງຂອງໃຫ້ຢູ່ ໃກ້ຊິເບິດແລ້ວ ລົງສາມຄົນ. ກ້ວຍງາມຖືກໃຈເພິ່ນຢູ່ ຍິ້ມແລ້ວບໍ່ປາກ ດີໃຈ ຖືກໃຈ. ນັ້ນລະຄັບພີ່ນ້ອງ ສັ່ງມາເລີຍ ສັ່ງມາເລີຍ ກັບໄທຜົມນະ ຮາມາດ ບຣາເຮັງນະ ຜົມຊິຄັດເກຣດເອໃຫ້ພິເສດເລີຍ ຜົມຊິຄັດພິເສດໃຫ້ເລີຍ. ກ້ວຍ 80 ເປີເຊັນ ຮອດ 100 ເປີເຊັນ ຫຼືບິກໆກະ 100 ກວ່າເປີເຊັນ ຄັດສວຍໆງາມໆໃຫ້ເລີຍພີ່ນ້ອງ. ຊິບໍ່ເອົາລີບ ບໍ່ເອົາຕິດຫຼ່ຽມຫຍັງໄປປົນເປໄປ ມັນເສຍຄຸນນະພາບພີ່ນ້ອງ. ຜົມຊິຄັດເກຣດເອ ລະດັບບິກເລີຍພີ່ນ້ອງ. ຖ້າເປັນລອງລົງມາກະຢູ່ 100 ເປີເຊັນ ຖ້າຂີດຈຳກັດແທ້ໆກະຄື 80 ເປີເຊັນກະໄດ້ແລ້ວພີ່ນ້ອງ. ກ້ວຍປຽກບາງ ໃຈເຫຼືອງພີ່ນ້ອງ ກ້ວຍປຽກບາງໃຈເຫຼືອງ. ຕິດຕໍ່ມາໄດ້ພີ່ນ້ອງ 092 903 5614 092 903 5614 ຕິດຕໍ່ມາໄດ້ພີ່ນ້ອງ ຮາມາດ ບຣາເຮັງ ເພຈນີ້ເທົ່ານັ້ນ ສົ່ງທົ່ວໄທ ແລະ ອາດອານາຈັກປະເທດເພື່ອນບ້ານ. ສະຫວັດດີຄັບ.